ກຸ້ງແມ່ນ້ຳ ກຸ້ງແມ່ນ້ຳຈ້າ. ເຮົາຊິເອົາກຸ້ງແມ່ນ້ຳໄປປ່ອຍໂຕເປ້ງໆນະຄະ. ສະຫວັດດີຈ້າ ສະຫວັດດີພີ່ນ້ອງ ສະຫວັດດີທຸກໆຄົນນະຄະ. ຝົນຕົກ ສະບາຍດີຈ້າພີ່ນ້ອງ ສະຫວັດດີນະຈ້າ ສະຫວັດດີ. ຝົນຕົກ ບໍ່ໄດ້ຢູ່ຊື່ໆນະຄະ ຝົນຕົກລິນ ໃສ່ຫາແນວໄປປູກ. ໂມງເຊົ້າໄດ້ປູກດອກດາວເຮືອງແລ້ວ ປູກດອກດາວເຮືອງ ແລ້ວກະຊິເອົາຜັກນາງເລີດອອກໄປປູກພີ່ນ້ອງ ຜັກນາງເລີດອອກໄປປູກກ່ອນຈ້າ. ປູກໄວ້ເລາະໆຂ້າງໄອ້ຫຼັງເຮືອນແຖວໆຕົ້ນໝາກຫຸ່ງແຫຼະ ເພາະວ່າຜັກອັນນີ້ເພິ່ນມັກນ້ຳ ເພິ່ນມັກນ້ຳແສະ ເພາະນາງມັກກິນຜັກນາງເລີດ. ແລ້ວກໍເຮົາຈະເອົາກຸ້ງໄປປ່ອຍນີ້ຈ້າ ກຸ້ງບ່າວປີຊາໄດ້ມາ ເພິ່ນຂັງໃສ່ນ້ຳໄວ້ ໄຂ່ເຕັມທ້ອງ ສົງໄສ ແຕ່ເອົາໄປປ່ອຍຢູ່ນີ້ ໄຂ່ເຕັມທ້ອງອັນນີ້ ເອົາໄປປ່ອຍກ່ອນ ເພື່ອມັນແຜ່ສູ່ປາປີໜ້າ ພໍໄດ້ເຫັນກຸ້ງແຊວໆເນາະ ຄືຊິຄັກວ່າ ມີກຸ້ງແຊວໆຢູ່ເຕັມໜອງ ຄືຊິຄັກ ເພາະໄຂ່ເຕັມທ້ອງນີ້ກໍຄືຊິປາຫຼາຍເຕີບແລ້ວເນາະ. ໂອເຄຄັບພີ່ນ້ອງ ເຮົາຊິອອກໄປນາກັນນະຈ້າ. ເຂົ້າມາທັກທາຍເດີຈ້າ ຝົນຕົກບໍ່ໄດ້ຢູ່ນະຄະ ຄົນມັກປູກກໍຢ່າງນີ້ແຫຼະຄ່ະ ປູກນັ້ນປູກນີ້ ເອົາກຸ້ງອອກໄປປ່ອຍ. ນີ້ຈ້າ ເຮົາຈະເອົາກຸ້ງໄປປ່ອຍນະຄະພີ່ນ້ອງຈ້າ ໄຂ່ເຕັມທ້ອງເລີຍ ປ່ອຍລົງໄປແລ້ວກໍຈະເອົາຜັກນາງເລີດໄປປູກ ເອົາກຸ້ງໄປ ບັນຍາກາດພີ່ນ້ອງ ບັນຍາກາດຝົນຕົກລິນ ຂ້ອຍຊິມານອນຫຼິ້ນຢູ່ຫວ່າງນີ້ກ່ອນນະ ຄືຊິໄດ້ບັນຍາກາດດີ ຝົນຕົກລິນເນາະ. ຝົນຕົກລິນລົງເລື້ອຍ ຫຼາຍວັນບໍ່ເວັ້ນວ່າງ ຫຸງທັດແຖວແປກເປື້ອນ ຫຼາຍແທ້ແຕ່ຂີ້ຕົມ ທ້າວສົມບັດຢ້ານລົ້ມ ຂ້ອຍຍ່າງຍຸບຕີນ. ບັນຍາກາດຝົນຕົກພີ່ນ້ອງ ຕົກຂອງຕົກງາມເດ້ ຕົກ ບໍ່ໄດ້ຕົກບໍ່ດີ ວ່າຊິຫຸບຫຍ້າອອກ ຍັງບໍ່ໄດ້ຫຸບຢູ່ ຝົນກໍຕົກລິນແທ້ ໃຫ້ມັນເນົ່າແລ້ວກໍຫຸບໄປເປັນໄອ້ອາຫານປາໄດ້ເດ້ພີ່ນ້ອງ ເພາະວ່າປາມັນກິນພວກເຟືອງເນົ່າ ຫຍ້າເນົ່າ. ບັນຍາກາດ ພໍຝົນຕົກຫອຍກໍຊິອອກ ແລ້ວຊິພາພີ່ນ້ອງມາເບິ່ງຫອຍ ຫອຍກໍຫຼາຍ ຈາກຜູ້ຂ້ານະຄະ ຫອຍກໍມີ ກຸ້ງກໍມີ ປູກໍມີ ປາກໍມີ ເຫັນບໍ່ນີ້ ຫອຍມັນຂຶ້ນມານີ້ ພໍຝົນຕົກ ໂອ້ຍ ຈັບເຕັມຢູ່ຫອຍພີ່ນ້ອງເອີຍ ມີແຕ່ຫອຍເດ້ນີ້ນະ ປາ ຫອຍ ບໍ່ຈັກຫອຍຈູບ ບໍ່ຈັກຫອຍນາ ເຕັມຢູ່ມາ ຕາມຂອບມາເຕັມຢູ່ຫອຍນະ ຢູ່ໃນຖ້ຳພີ້ກໍມີແຕ່ຫອຍນີ້ ພໍຝົນຕົກແລ້ວມັນກໍໄຕ່ອອກມາແຕ່ຖ້ຳ ຖ້ຳມາໄປ ຖ້ຳນ້ຳຕົກນາງນີ້ແຫຼະຄ່ະ ແຕ່ນ້ຳຕົກເຮົາບໍ່ທັນໄດ້ເປີດ. ຫອຍ ມີແຕ່ຫອຍເຕັມຢູ່ ອຸດົມສົມບູນນະຄະພີ່ນ້ອງຂາ ສະນ້ຳເຮົາກໍມີຄົບທຸກຢ່າງ ຫອຍເຕັມຢູ່ ແມ່ຫອຍນະ ຫອຍມັນຈັບເຕັມຢູ່ນີ້ ມີທັງຫອຍຈູບ ທັງຫອຍນາ ໂອ້ຍ ອອກມາແຕ່ຖ້ຳກໍຫຼາຍ ເພິ່ນຢູ່ໃນຖ້ຳ ຢູ່ໃນວັງເຫີບຫີນນີ້ເດ້ ອຸດົມສົມບູນພຸ້ນ ແຖວນັ້ນກະມີແຕ່ຫອຍຈັບເຕັມຢູ່ນະ ມັນກິນຫຍ້າເນາະ ເພາະແຖວຂອບສະເຮົາກໍມີຫຍ້າຢູ່ເດ້ ມີຫຍ້າອ້ອມເບິດນີ້. ອັນນີ້ຄືສະນ້ຳຂ້າງບ້ານເຮົານະຄະ ຫຼັງບ້ານເຮົານະຄະ ພີ່ນ້ອງຈາ ອຸດົມສົມບູນບໍ່ຄະ? ຊິໄປເອົາໄອ້ ໃຫ້ບ່າວປີຊາໄປເອົາຜັກຕົບມາລົງກ່ອນບັດນີ້ ພໍໃຫ້ປາມັນໄດ້ຊົນເນາະ ປາມັນຫຼາຍແລ້ວ. ໄປຫາເກັບຜັກຕົບແຖວຂອງ ໃສ່ເກັບໃສ່ກະສອບມາ. ດຽວຊິໄປຫາເກັບຜັກຕົບມາ. ກ່ອນອື່ນເຮົາຕ້ອງມາປ່ອຍປາກ່ອນ ປ່ອຍກຸ້ງກ່ອນນະຄະ. ໄປແລ້ວ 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 ບໍ່ທັນຊ້ຳ. ໄປແລ້ວ ລົງນ້ຳໄປແລ້ວ ບໍ່ເຫັນຕອນເພິ່ນລົງຊ້ຳພີ່ນ້ອງ. ເມັດຝົນຕົກໃສ່ຈໍໂທລະສັບແລ້ວມັນຕັດໄປເອງ ຕັດກ້ອງ. ເມັດຝົນຕົກໃສ່ຈໍໂທລະສັບ ເພິ່ນວ່າກ້ອງ. ສະບາຍດີອີກຄັ້ງໜຶ່ງຄ່ະ ສະຫວັດດີແລ້ວນະພີ່ນ້ອງ. ເຮົາຈະເອົາ ຈຸລິນຊີກໍໃສ່ເບິດແລ້ວ. ຂຽວງາມບໍ່ຈ້າ? ທຳມະຊາດບ້ານຂ້ອຍຂຽວງາມບໍ່ຈ້າ ພີ່ນ້ອງຈ້າ? ນີ້ກະຊິໄດ້ປູກ ນ້ຳມັນຂັງຢູ່ນີ້ ຊິໄດ້ເອົາທໍ່ມາໃສ່ແລ້ວລະ ເອົາທໍ່ນ້ອຍມາໃສ່ກໍໄດ້ເນາະ. ເອົາທໍ່ນ້ອຍ ທໍ່ແປັບນ້ອຍມາໃສ່ກໍໄດ້ຕອນນີ້. ດຽວຊິຂຸດທາງທໍ່ເພິ່ນກ່ອນ. ນີ້ຄ່ະ ຈະພາໄປດູ ຫ າກະປູກອັນນີ້ແລ້ວພີ່ນ້ອງ ຝົນຕົກລິນ ຝົນຕົກໃສ່ແລ້ວມັນງາມ ແລ້ວມັນຢາກງາມເປັນຜົວ ດອກກຳລັງເລີ່ມຊິອອກອີກລອບ. ໃສ່ເກົາຫຼີກຳລັງເລີ່ມຂຽວງາມ ດອກກໍຊິອອກອີກລອບພີ່ນ້ອງ ຈັກໜ່ອຍເຫັດປວກກໍຊິອອກອີກລອບອີກຈ້າ. ຝົນຕົກດີ ຕຽມກິນເຫັດປວກອີກລອບເລີຍຈ້າ. ເມື່ອວານນີ້ຊື້ປາໄວ້ ຟິດໄວ້ 500 ອັນນີ້ນາງກຳລັງຖາງຫຍ້າ ຖາງຫຍ້ານອກຄົວ ແລ້ວກໍປູກ ປູກຕອນຝົນຕົກລິນແລ້ວມັນຈຶ່ງຊື່ນຂຶ້ນເລີຍພີ່ນ້ອງ. ປູກອະໄລເອີຍ? ປູກດອກດາວເຮືອງໃສ່ ປູກດອກດາວເຮືອງໃສ່ຂ້າງນອກນີ້ຄ່ະ ມັນຈະໄດ້ເຫຼືອງເອີເຮີ ແນມເຂົ້າມາແລ້ວກໍເຫຼືອງເຕັມທີ່. ກະປູກໄດ້ເຄິ່ງໜຶ່ງ ເຫຼືອອີກເຄິ່ງໜຶ່ງ ຊິປູກລອບແລງກະຈະ ນີ້ຄ່ະ ເຮັດໄປເລື້ອຍໆກະເພີນດີພີ່ນ້ອງ ບໍ່ມີຄຳວ່າຫ່ຽວດອກໄມ້ນະ ເຮົາປູກແລ້ວມັນກະສົດຊື່ນໃສ່ເລີຍເດ້ ປູກຕາມຂອບຮົ້ວມັນນີ້ ເພາະວ່າມັນກະຊິອອກດອກງາມ ແລ້ວກະມັນກະຊິໄດ້ກິນຝຸ່ນນຳຂ້າງໃນ ຝຸ່ນຜຸຍທີ່ມັນແບບລະອອງອອກມາຂ້າງໃນນຳ. ນີ້ຄ່ະ ຕໍ່ໄປກໍຈະເຫັນດາວເຮືອງໜ້າບ້ານສວຍເຫຼືອງເຕັມເລີຍນະຄະ ປູກຈົນສຸດເລັ່ງພຸ້ນເດນີ້ ເອົາເບ້ຍທີ່ມັນເກີດເອງໆແຖວເຮືອນແຫຼະມາປູກ ຈ້ະ ສຸດເລີຍນະຄະ ປູກຈົນສຸດ ນີ້ສຸດເຄິ່ງໜຶ່ງ ເປັນດາວເຮືອງ ດາວເຮືອງສີເຫຼືອງ ຈາກນີ້ໄປຮອດພຸ້ນ. ອັນນີ້ຊິເປັນດາວເຮືອງສີແດງເດ້ ບັດນີ້ຈາກນີ້ໄປຮອດພີ້ ເພາະວ່າອັນນີ້ຊິເປັນເບ້ຍດາວເຮືອງສີແດງ ແຕ່ວ່າເບ້ຍດາວເຮືອງສີແດງນີ້ງາມເດີ້ ມັນຊິຫຼົກເອົາຕົ້ນໃຫຍ່ ເອົາຕົວໃຫຍ່ກ່ອນໄປປູກ ເອົາເບ້ຍໃຫຍ່ໄປປູກກ່ອນ ເບ້ຍນ້ອຍຍັງເຕັມຢູ່ ມັນງຳກັນລະຊິຍ້ອນເອົາໄປປູກເອົາ ມັນໜາໂພດ. ດາວເຮືອງນີ້ດອກງາມເດ້ ດອກນ້ອຍໆແດງໆ ດອກງາມ ງາມຄັກ ດອກ ຕົ້ນໄມ້ພູຂາ. ພີ່ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ລະຈ້າ. ຂອບຄຸນທຸກຄົນທີ່ຍັງຕິດຕາມນະຄະ ພີ່ນ້ອງຄະ. ສະບາຍດີເດີ້ ສະບາຍດີຄ່ະ ສະຫວັດດີນະຄະ ທີ່ບ້ານສວນຂອງເຮົາ. ໂອ້ຍ ດອກດາວເຮືອງປູກແລ້ວມັນກະຊື່ນຂຶ້ນເລີຍເດ້. ສະຫວັດດີຈ້າ.